ບີບຂັນອີກແລ້ວຈ້າ ບີບຂັນອີກແລ້ວ ຂັນສົມຜັກພີ່ນ້ອງຈ້າ. ໄປໄດ້ຫອມມາ ອັນກຳລະ 20 ບາດ ບໍ່ແມ່ນກຳ ເອີ້ນມັດແມ່ນບໍ່ ມັດໃຫຍ່ໆ ມັດລະໂລແມ່ນບໍ່ພີ່ນ້ອງ ມັດລະ 20 ບາດ ຖືກຄັກ. ແລ້ວກະອັນກະຫຼ່ຳຫົວໜຶ່ງ ຫົວບັກໃຫຍ່ ຫົວສ່ຳຕິບເຂົ້າໃຫຍ່ 30 ບາດ. ເຈົ້າພາບແບ່ງຂັນສົມ ແລ້ວກະແບ່ງໄວ້ຖ້າໜຶ້ງປາ ແລ້ວກະແບ່ງໄວ້ຖ້າກິນກັບລາບອີກທຸກຄົນຈ້າ. ມັນຫົວໃຫຍ່ຄັກ ກອບໆ. ກ່ອນອື່ນວິທີການເຮັດກະຄືເກົ່າລະທຸກຄົນຈ້າ. ເຈົ້າຟ້າຊິຂັນອັນນ້ຳຂົມ ນ້ຳຂຽວ ນ້ຳຫຶ້ນຕົ້ນຫອມອອກສາກ່ອນຈ້າ. ອັນນີ້ລ້າງລຽບຮ້ອຍແລ້ວເນາະ ລ້າງແລ້ວຕັດຕີນລຽບຮ້ອຍ ໃສ່ເກືອ ບີບຂັນຄ່ະທຸກຄົນຈ້າ. ບີບຂັນເຕັງໆ ເນັ້ນໆ ແຕ້ໆ ລົງໄປຄ່ະ ຈົນກວ່ານ້ຳຂຽວ ນ້ຳເໝັນຫືນເພິ່ນຊິອອກຫັ້ນລະທຸກຄົນຈ້າ. ອັນເວົ້າພື້ນສົມຜັກເນາະ ມັນກະຄູ່ກັບເມນູປົ່ນ ເມນູສາມັນປະຈຳບ້ານ ປະຈຳຄົວບ້ານໆຂອງຄຸນຍາຍແມ່ທຸກຄົນຈ້າ. ມາຍາມໃດ ສີ່ມື້ຫ້າມື້ກະແລ້ວແຕ່ ບໍ່ມີຈ້າວ່າຊິບໍ່ໄດ້ກິນປົ່ນນະຄະທຸກຄົນຈ້າ. ມາຍາມໃດກະຕ້ອງໄດ້ກິນປົ່ນ ແບບວ່າສາມມື້ແດ່ ສອງມື້ແດ່ ປະມານນັ້ນທຸກຄົນຈ້າ. ຍັງໄງກໍຄືຕ້ອງໄດ້ກິນປົ່ນປາກັບໜຶ້ງປາ ເມນູປະຈຳຂອງຄຸນນາຍແມ່. ແຕ່ວ່າກິນຍາມໃດກະໂຊແຊບໂຊນົວທຸກຄົນຈ້າ. ແຊບອີ່ຫຼີຝີມືແມ່ ກິນທີໃດມັນກໍແຊບທຸກທີຝີມືແມ່ນະທຸກຄົນຈ້າ. ແລະແຮ່ງກິນກັບສົມຜັກນີ້ເລີຍຊິບອກວ່າ ໂອ້ຍ ເຂົ້າກັນແຮງຄັກ. ບໍ່ວ່າຊິເປັນປົ່ນປາຄໍ່ ປົ່ນປາເຂັງ ຫຼືວ່າຊິເປັນປົ່ນປາດຸກທຸກຄົນຈ້າ ກິນກັບສົມຜັກນີ້ ອືຫື ຄືແຊບມາກ. ຫຼືວ່າຊິເປັນແຈ່ວບອງເດີທຸກຄົນ ແຈ່ວບອງກິນກັບສົມຜັກນີ້ກະເລີດຄືກັນ. ປະມານນີ້ທຸກຄົນຈ້າ. ລຽບຮ້ອຍແລ້ວຄ່ະ ເຈົ້າຟ້າບີບນ້ຳຂັນ ນ້ຳຂຽວມັນອອກແລ້ວ ເຈົ້າຟ້າກະຊິເອົາກະຫຼ່ຳມາຂັນໃສ່ ບັດນີ້ກະໂລຍເກືອໄປນິດໜຶ່ງຄ່ະ. ຄັນບໍ່ໂລຍເກືອດຽວມັນຂັນບໍ່ແຫຼກທຸກຄົນຈ້າ. ເສັດແລ້ວກໍຈັດການຂະຫຍຳມັນເລີຍ. ອັນທີ່ເຫັນໃສ່ຖົງມືນີ້ບໍ່ແມ່ນວ່າອັນສະອາດສົກກະປົກອີ່ຫຍັງເດີທຸກຄົນຈ້າ. ປົກກະຕິກະບໍ່ຄ່ອຍໄດ້ໃສ່ດອກ ແຕ່ວ່າມືເປັນແຜຫັ້ນນະ ເປັນແຜສີ່ຫ້າໝ່ອງທຸກຄົນ. ໄປຖອນຫຍ້າເຂົ້າສວນ ໄປຖອນຫຍ້າໃຫ້ພະ ໃບຫຍ້າຄາບາດມື ອັນກະຫ້າວໆດອກ. ເຂົ້າໄປໃນສວນ ຖົງມືບໍ່ໃສ່ ຫົດຜັກແລ້ວ ໄປເຫັນຕົ້ນຫຍ້າຄາ ໄປເຫັນນັ້ນເຫັນນີ້ ກະຢາກຖອນ ກະໄປນັ່ງຖອນຫັ້ນນະ ບໍ່ໄດ້ໃສ່ຖົງມືທຸກຄົນ ມັນກະເລີຍເປັນບາດເປັນແຜ. ບັດນີ້ມາຂັນສົມ ອັນຜັກກະໃສ່ເກືອຫຼາຍໆ ເຈົ້າຟ້າຢ້ານແສບຊັ້ນດອກ ກະເລີຍໃສ່ຖົງມືຈ້າ. ຊິບອກວ່າຜັກມື້ນີ້ກະໄດ້ມາສົດໆ ດີຕາໜ່າຍທຸກຄົນຈ້າ. ສົດ ຫອມກະສົດ ກະຫຼ່ຳກະສົດ ສີແບບຂັນອອກມາລະສີສວຍແຮງອະທຸກຄົນເບິ່ງ. ຮູ້ສຶກວ່າແບບ ໂອ້ຍ ທຳໄມມັນສີສວຍຈັງເລີຍ. ປົກກະຕິມັນກະບໍ່ຄ່ອຍໄດ້ສວຍປານນີ້ເນາະທຸກຄົນເນາະ. ອັນໜ້າຊິເປັນເພາະວ່າຜັກມັນສົດຫັ້ນນະທຸກຄົນຈ້າ. ບີບຂັນລຽບຮ້ອຍແລ້ວ ເຈົ້າຟ້າກະເອົາໄປລ້າງນ້ຳຈ້າ. ອັນນີ້ລ້າງໄປແລ້ວສອງນ້ຳນະຄະທຸກຄົນຈ້າ. ລ້າງແລ້ວສອງນ້ຳ ເຈົ້າຟ້າກະຊີມເບິ່ງລົດຊາດ ກະຖືວ່າໂອເຄແລ້ວນະຄະທຸກຄົນຈ້າ. ເຈົ້າຟ້າກະໃສ່ນ້ຳມາອີກເຈາະໜຶ່ງ ນິດໜ້ອຍຈ້າ ບໍ່ໄດ້ໃສ່ຫຼາຍ ແລ້ວກະຈະເລີ່ມປຸງເລີຍນະຄະ. ພໍບີບນ້ຳອັນທີສາມ ບີບນ້ຳອອກເບິດແລ້ວນະຄະ ເຈົ້າຟ້າກະໃສ່ນ້ຳຕານຈ້າ. ໃສ່ລົງໄປ ຄັນແມ່ນຊ້ອນກະຊິປະມານສອງຊ້ອນຊາທຸກຄົນຈ້າ. ຈາກນັ້ນກະໃສ່ເປັນນ້ຳຊາວຄາວ ຫຼືວ່ານ້ຳແຊ່ຄາວໜຽວຄ່ະທຸກຄົນຈ້າ. ໃສ່ໄປພໍເຈາະໜຶ່ງນີ້ລະທຸກຄົນ ແລ້ວກະເອົາມືກົດໆໆໆຈ້າ. ແລ້ວກະຈະປິດຝານະຄະ ຖິ້ມໄວ້ ມື້ອື່ນຈັ່ງຄ່ອຍມາເບິ່ງຄ່ະ ວ່າຊິເປັນຈັ່ງໃດນະຄະທຸກຄົນຈ້າ. ແລ້ວເຮົາຊິເຮັດກິນກັບເມນູອີ່ຫຍັງນະຄະ ລໍຕິດຕາມຄ່ະທຸກຄົນ. ເບິ່ງສີເພິ່ນທຸກຄົນຈ້າ ສີເພິ່ນງາມໆ ສີສວຍມາກມື້ນີ້.